အားလုံးပဲမင်္ဂလာပါရှင်ဒီနေ့မှာပြောပြပေးမှာကတော့ပရိသတ်အများစုတောင်းဆိုနေကြတယ်ပထမဘုဖို့အောင်ရဲ့စိတ်ဝင်စားဖွယ်အကြောင်းအရာလေးကိုပြောပေးသွားမှာပဲဖြစ်ပါတယ်ဒီတော့အစီအစဉ်လေးမစခင်မှာကျမတို့ရဲ့ YouTube Channel ဒါပေမဲ့ပုံမြင်လို့ထင်ပါလိမ့်မယ်ဒါပေမဲ့ပုံမြင်တော့မဟုတ်ပါဘူးတမိုင်းအထောက်အထားတွေနဲ့တကွမြမရာဇဝင်မှာအမှန်တကယ်ရှိခဲ့တဲ့အရှင်ထွက်ရပဝိစာတူဖြစ်ပါတယ်မြမပြည်တလွာဟိုဟိုကြော်ကြော်ကြားခဲ့တဲ့ဘိုးဘိုးအောင်ရှင်မြစ်တခင်ရှင်ဘရင်ဦးဝိုင်းတုံလို့ကြောင်းရုံခဲ့ရတဲ့ဘိုးဘိုးအောင်ဘိုးဘိုးအောင်ရဲ့နာမည်ကအောင်တလုံးထဲမှာဒါပေမဲ့ဘိုးဘိုးတက်ပြီးတော့
အဖအူမြတ်ညိုစံအမီမယ်ငိမ့်ရာတို့ကနေမူဖားခဲ့ပါတယ်။ပညာသင်ကြားဖို့အရွယ်ရောက်တဲ့အခါမှာမိဘတွေကတောင်တွင်းကြီးမြို့ကျင်းနီဖုန်ကြီးကျောင်းကိုပို့ပြီးတော့ပညာသင်ကြားစေခဲ့ပါတယ်။မောင်အောင်ကကျိုးစားသူစတော်သူဖြစ်ပါတယ်။အဲ့ဒီလိုပညာသင်ကြားနေစဉ်မှာမောင်အောင်မောင်ဝိုင်းနဲ့မောင်မြတ်ကြီးတို့ကအလွန်ချစ်ခင်တဲ့တငယ်ချင်းတွေဖြစ်ခဲ့ကြပါတယ်။တငယ်ချင်း3ဦးတယောက်ကောင်းစားရင်တယောက်မဆကြီးဆိုတဲ့ဂရုသစ္စာတွေထားခဲ့ကြပါတယ်။ဒီနေ့တော့ကျောင်းထိုင်ဖုန်းကြီးကအိမ်မက်တစ်ခုမြင်မက်လေပါတယ်။အိမ်မက်ထဲမှာဝိဖြူစင်ကျင်တဲ့ပုဂ္ဂိုလ်ကြီးတို့ကကျောင်းအနောက်တောင်ဘက်မှာရှိတဲ့ရေကန်ကိုအိမ်မက်ထဲမှာခေါ်ဆောင်သွားပြီးတော့ရေကန်ရဲ့ထောင်ကိုလက်ညှိုးညွန်ပြခဲ့ပြီးဝိဖြူစင်ကျင်တဲ့ပုဂ္ဂိုလ်ကတော့ပြောက်ွယ်သွားခဲ့ပါတယ်။ဒါပေမဲ့ဘယ်အရာကိုညွန်ပြခဲ့လဲတော့မသိပါဘူး။အိမ်မက်ကနေလက်နူလာခဲ့ပါတယ်။အိမ်မက်ကိုအမှုမဲ့အမက်မဲ့ပဲထားခဲ့ပါတယ်။တနေ့တော့ဆရာတော်ကဒီအိမ်မက်ကိုအမက်ရသွားပြီးတော့သွားရောက်ရှာဖွေလေပါတယ်။အဲ့ဒီအချိန်မှာမောင်အောင်ကပြင်းရင်လွှာရင်စော်ကစားရင်းနဲ့ဆရာတော်ရဲ့အနီးကိုရောက်လာပြီးတော့အရှင်ဖေကဘာရှာနေရလဲဖေရလို့ရှောက်တေးမြင်မြန်ပါတယ်။ဆရာတော်ကိုယ်တိုင်ကလည်းဘာရှာမှန်းမသိအိမ်မက်အရသာရှာကြည့်နေတာဖြစ်ပါတယ်။ဒါကြောင့်ဘာမှမဟုတ်ပါဘူးကွာလို့ဖြေခဲ့ပါတယ်။မောင်အောင်ကလည်းဆရာတော်ဘယ်လိုအရာကိုရှာဖွေနေမှန်းမသိရနဲ့ပဲကူရှာပေးမိပါတယ်။အဲ့ဒီအချိန်မှာမောင်အောင်ကခြေနောက်အောက်ကနေကျင်းနီပရပိုက်တစ်ခုကိုတွေ့ရှိလေပါတယ်။မောင်အောင်ကကျင်းနီပရပိုက်ကိုဆရာတော်ထံကိုပေးခဲ့လေပါတယ်။ကျောင်းထိုင်ဆရာတော်ကအဲ့ဒီပရပိုက်အတိုင်းကျင့်ကြံခဲ့ပါတယ်။ဒါပေမဲ့ပရပိုက်အတွင်းမှာပါရှိတဲ့စာရီအလုံးကိုတော့အကုန်မသိနားမလည်နိုင်ပဲဖြစ်နေလေပါတယ်။ဒါကြောင့်မသိတဲ့စာရီကိုကျောင်းမှာရှိတဲ့တခြားဦးစင်းတွေကိုမေးမြန်းပါတယ်။ဦးစင်းတွေကလည်းဆရာတော်ကြီးစီမှာပရပိုက်ရှိနေတာကိုသိပါတယ်။ဒါပေမဲ့မမီးရဲကြပါဘူး။ဆရာတော်ကြီးတတ်တော်ဝါတော်အရာပြန်လွန်တော်မူခဲ့လေတော့ပါတယ်။ကျောင်းထိုင်ဆရာတော်ကြီးပြန်လွန်တော်မူတဲ့အခါမှာဆရာတော်ရဲ့ပစ္စည်းတွေကိုအမွေခွဲဝေကြပါတယ်။ပစ္စည်းတွေခွဲဝေယူနေကြစဉ်မှာမောင်အောင်ကပြေးလွှားစော်ကစားနေရကနေကျောင်းပေါ်ကိုရောက်ရှိလာတဲ့အခါမှာဦးစင်းတွေကမောင်အောင်မင်းလည်းအမွေရသင့်တာပေါ့ကွာလို့ဆိုတော့ဆရာတော်ရဲ့အမွေအဖြစ်ကောင်းဟောင်းကြီးတလုံးကိုပြစ်ပေးလေပါတယ်။မောင်အောင်ကစာရေးတဲ့အခါမှာအမွေရတဲ့ခေါင်းပေါ်ကိုလက်ထောက်ပြီးတော့တစ်မျိုးလက်တင်ပြီးတော့တစ်ခုရေးပါတယ်။ကြာလာတော့ခေါင်းထောက်ထားတဲ့လက်ကနားလာပါတော့တယ်။အထဲမှာမာကျောတဲ့အရာတစ်ခုကိုသတိထားမိပါတယ်။ဘာလဲမသိလို့ရှောင်ဝေးကြည့်မိတဲ့အခါမှာတော့ကျင်းနီပရပိုက်ကိုတွေ့ရပါတယ်။မောင်အောင်ဝမ်းသာသွားပြီးတော့ပရပိုက်အတိုင်းလိုက်လည်ကြည့်ကြလေပါတယ်။မသိတာတွေကိုတော့ဦးစင်းတွေကိုမေးမြန်းရပါတယ်။အဲ့ဒီခါမှာဦးစင်းတွေကမောင်အောင်ထံမှာပရပိုက်ရှိနေတာကိုရေးမိတာကြောင့်မောင်အောင်မင်းစီမှာပရပိုက်ရှိနေတာလားလို့မေးလေတော့ပါတယ်။မောင်အောင်ကလည်းပရပိုက်ရှိကြောင်းဝန်ခံပါတယ်။ဦးစင်းတွေကလည်းမောင်အောင်ထံကနေပရပိုက်ကိုချောင်းမော်ပြီးတော့တောင်းပါတယ်။မောင်အောင်ကပရပိုက်ကိုမပေးနိုင်သေးကြောင်းနောက်တစ်ချိန်မှသာပေးနိုင်မှာဖြစ်တယ်လို့ကလေးစကားဆိုပါတယ်။ရက်အတန်ကြာကြင့်ကြံတဲ့အခါမှာနန်းခွားလှုပ်ရှားမှုကိုစမ်းသပ်ပါတယ်။ဦးစင်းတွေဖျားဘူးထွက်မယ်ဆိုတာကိုမောင်အောင်လိုက်ချင်ပါတယ်။ဒါပေမဲ့မောင်အောင်ကမလိုက်ရပါဘူး။ကျောင်းဆောင်နဲ့ကျောင်းဝေယဝိစာပြုလုပ်ဖို့နေခဲ့ရတာဖြစ်ပါတယ်။အဲဒါကြောင့်မောင်အောင်ကပုံသူကိုပွားကိုလှုပ်ပြီးတော့ဦးစင်းနေနောက်ကနေတိတိစိတ်လိုက်သွားစီပါတယ်။မောင်အောင်ကိုပွားလိုက်သွားတာကိုဦးစင်းနေကမသိပါဘူး။ဦးစင်းနေကဘယ်ဖျားကိုဖူးခဲ့တယ်ဆိုတာကိုမှတ်သားပြီးတော့ဦးစင်းနေပြန်ကြွလာတဲ့အခါမှာမောင်အောင်ကိုပွားမှာကျောင်းကိုပြန်ရောက်နှိမ့်နေပြီဖြစ်ပါတယ်။မောင်အောင်ကဦးစင်းနေပြန်ရောက်လာတဲ့အခါမှာဦးစင်းနေမိတိနေရရောက်ခဲ့တာကိုအတိအကျပြောပြတဲ့အခါတော့ဦးစင်းနေအံ့ဩကုန်ကြပါတယ်။မောင်အောင်လိုက်လာတယ်လို့လည်းထင်ရပါတယ်။ဒါပေမဲ့ဝေယဝိစတွေလည်းပြုတ်လို့ပြီးဖြစ်နေပါတယ်။ဦးစင်းနေကဘလို့တော့ထင်ရမှန်းမသိတော့ဖြစ်ရတော့ပါတယ်။ဒီလိုနဲ့မောင်အောင်ကသူ့ရဲ့မွေးရမြေ
ပြန်ရောက်တဲ့အခါမှာသူ့ရဲ့အစွမ်းကိုထပ်မံဆန်းသက်ပြန်ပါတယ်။တပိတ်ကွဲတလုံးကိုယူပြီးတော့အင်ကွက်တွေချသူ့ရဲ့အိမ်ဝိုင်းအတွင်းမှာမြုံနယ်ထားလိုက်တယ်။ညမဲ့ကြမေရဲ့အတွင်းမှာမောင်အောင်ရဲ့မိခင်ကကျမ်းမာရေးကောင်းလေးနဲ့ပဲမျက်ဖြူဆိုင်ပြီးတော့တက်သွားလိုက်ပါတယ်။မောင်အောင်ကသူ့ကြောင့်ဆိုတာကိုသိပြီးတော့အဲ့ဒီတပိတ်ကိုဖယ်ရှားလိုက်တဲ့အခါမှာတော့မိခင်ကအကောင်းပ
တနေ့မောင်အောင်ကတငယ်ချင်းနေနဲ့နွားเจ้าနေနဲ့တူတူပုံနဲ့ကစားကြပါတယ်။မောင်အောင်ပုံနဲ့အလဲကိုရောက်တဲ့အခါမှာမောင်အောင်ကညောင်မေဘော်ကိုတက်ပြီးတော့ပုံပါတယ်။မောင်အောင်ညောင်မေဘော်တက်ပြီးပုံနေတာကိုတငယ်ချင်းတွေကသိပါတယ်။စားနောက်ပြီးတော့ညောင်မေအောက်ခြေကိုစူးကိုင်းနေဝိုင်းဝန်းခဲ့ပြီးတော့အိမ်ပြန်ခဲ့ကြပါတယ်။တငယ်ချင်းတွေအိမ်ပြန်မရောက်မီမှာပဲမောင်အောင်ကရှေ့ကနေကြိုးရောက်နေနေ
ตั้งเงี้ยจีนี่ก็จะกูเล่นเล่นไม่รอดแต่เล่นไม่ยากใครมาไม่รอดแต่เล่นไม่ยากจะก็ไม่ตีเว้นเนี่ยลูตาโมลาโรบารีที่เจ้าง่ะจวารีกูเปียเนี่ยตัวเกบารีมาเอาง่ะท่านมันไม่รอดแต่เปียมารีจวารีเอาน่าจังเป็นมาชีเล็บเป็นมีบอกก็ยาจีองจีกูพูนายเนี่ยสูบีรอดตั้งเงี้ยจีนี่เนี่ยลองซาบีรอดเปียมารีเล็บเป็นมีบอกก็จะตัวบีรอดถ้าก็ชอบใจข้ามาติการสูบีรอดเดียวจ่าลีบารีมาเอาอัตมาชูรอบ่าว ตั้งยังจีนี่อารมณ์พาลงลุกพากันยามันมาตีรอบ่าวนิมยมยมเนี่ยโน้จาวารีทำให้แม่เล่ไม่ยาวบ่าวอะไรน้ำมารอมาเอางาตีส่งตัวเกวารีอารมณ์วันนี้จึงอาลุยบีรอพามาลุลุกมาจาวบ่าวชวารีก็เปียมีรอลูจีรีก็ข่อยน่าชีรอบารีลูจีรีขอบุเปียงเงาจาวารีทำให้แม่ชวารีก็ชอบใจขามารออารมณ์นับเพียงกงจารีมาเอาตัวเย่ตัวเย่ฮีตัวเย่ฮะที่จะเปียเปียลุกเอาให้บีรอทวีเรตุเรกาเปียบีรอ เมื่อจะเงี้ยมอบีรอมาพี่นายเมเนจันนี่แกดูเรื่องชีวารีเอริกามาเอาง่ะให้เขาหนีรบย่อรอจันนี่แกเนี่ยตั้งใจจริงก็มาเอาชาวเรือจะกัดตารุขวากว่างารุอเมียไปไว้บารีอเมียอเมียรูปย่อรอมาเอาง่ะตั้งใจจริงก็เว้นไม่ได้เนี่ยงานจะแกไม่ตีบ่าวไม่รู้ก็เว้นเนี่ยเอาพี่ลูกมีเด็กจวงงาก็คุณลูกบ่าวมาเอาตั้งใจจริงก็จำไม่รอตุ้มไม่ตีจำเลยเชื่อเปล่าวารี เอริตเรงาชวารีนี่ดามกาเวเนชวานิสเจ้าที่เอาเปียเนตัวบารีมาเอางานิมยมยมเนสันตาบารีสันตาดีเรียมยาลาบีเปียบารีมาเอางานิโกเอาโกเอางานิมาเดซินอู้เอาเชโกชาวลาบีโกตเรงาเลอันนี้นามาชีเอชวารีดามกาเวเนพยิ่งเอชวินเนอที่เอาเปียเนตัวลีรอบารีเอริเทมาเนตเตเตพยิ่งอารอตุเยตั้งเงจิมที่เคเรมาวัยอะคูโปรอู้วัยคอพยิ่งอู้วัยพี่นีบารี มูมาเจก้ามาเอาเงี้ยสว่างกูไปเชื่ออุ้งเงาเช่าเดินจาวารีมาเอางาสว่างตัดดีสีดูพิจารณาเจ้าแล้วได้ใช่ไหมใจมีกูลุยอยู่ไหนเจ้าเอเชียด้วยอันนี้เอเชียไหนจังกูมาเช่าเดินจาวารีไปยังอุ้งเงามูมาดิสก้ากูจะมีรอเงี้ยสิงาตั้งเงี้ยเจมที่เคยรักกูมีมาเช่าเพเนอุ้งเงากูสว่างตัดดีเรียมาพิลลูกพ่อไม่เช่าไปเอริเอเมงกูรอมีอุ้งเงาเนี่ยมาเดซินอุ้งเงากูขอบีรอดีไปนาวนาวมาพิลลูกพ่อเลยแล้วมาทุกข์ให้มาเร อู่เอางาเล่นมาไม่ชอบบุถ้าพี่เมย์คิดทำอย่างเดียวชอบบีรอตัวเองจริงๆนี่ก็อีสิสว่าเจนายมอดจะเล่นเป็นเชียร์ยัยแอนเอาเพ่ตัวจีดีมาชีเร่เป็นรับพี่เมย์เจเกเร่ช่วยเอาโนพี่อากูตัวยาวบีรอจริงๆนี่ก็เจนเลยวารีแต่นี่ตอนนี้ข้ามาไต่เสียจะสู้กับช่วยเอาโนซีเรียมเอาเพ่ชิกันจีเรมาแต่ที่สิไต่ดูจาวารีโมเลนเนี่ยข้าแกเนี่ยมาดูเกเร่ดูยารีแกมาบอกมาดูเกเร่ดูยารีก็ตัวยาวจะชิวจาวารี เอริเทมาอู่อ่างเล่ป่าวารีอู่อ่างอ่ะเอริแกเนกันนี่ประบายทุกท่านแม่มีรอชาเกียบยามารีเอริประบายใจเล่จริงเกียบยานี่ไปยังอู่อ่างอ่ะอู่อ่างกูซิมซานังดีบ่าวไม่มีแน่นอนกูลุยอยู่เมลุเทมีรอส่วนใหญ่หมดเปียพี่นี่ลีวารีเอร่าจ้าอู่อ่างกูพันซีซีวารีมูเมจิกาเล่อู่อ่างกูพันบุแน่นอนกันนี่ทุกคนละเกะเลยค่ะมาคนละจ้ามาอู่อ่างสิโกชาวเขวารีอู่อ่างกูมีนานี่จิ้งอยู่ตัวจารีลิซาตัวจารีตุโรซิเมนตีตัวจารี เอร่าเจ้าไม่มีรู้มาพันสิบไม่เจนดีเลยถ้าเจ้าอู่อังกูไปยังงานนี่พันสิบใครเนี่ยลูกชุดที่สอนเนี่ยเปียบยาวารีเอริกาอู่อังกาน้องกันนี่ไล่เข้ามาพี่เจ้าซีช้าสอนพันสิบจังเปียบีรอแล้วพ่อสาวนี่ไปไล่บารีมุ่งมาจีบยาลาเกจาร์เอกามาคนนี้เนี่ยเปียบยาวารีไม่มีรู้คนนั้นละตัวเกียร์เอกขยิกาอะคูคนนี้เนี่ยเปียบยาวเจ้าเอ้ามาส่งพี่นี่จาวารีแล้วพ่อสาวนี่ก็เลยจีไล่ดอกไม่ชีรอบ่าว เอริเทอเอลเซียก้าวหน้าการอู่อ่างก้าแน่นอนว่ามาจูบีรอชาวนี่นี่ไว้
ဦးအောင်ကိုလက်ပြန်ကျိုးတုံလိုက်ပါတယ်ဦးအောင်ကတော့စိတ်မဆိုးပဲနားလေခွလို့ပြီးပါတယ်ရှင်မင်းဦးအောင်ရှေ့ရောက်တော့ဦးအောင်ကငယ်စဉ်ကထားခဲ့တဲ့ဂရီကိုမထောက်ဦးအောင်ကိုကြုံမိန်ချပြီးတော့တတ်စီတယ်အာနာဘကွက်သားတွေကဦးအောင်ရဲ့လေဘင်းကိုကြုံခွင့်ဆိုပြီးတော့တတ်လိတယ်ဦးအောင်ကတော့မသိစွတ်တဲ့ကျိုးတွေသာအဖုံဖုံပြတ်ပြီးတော့နေပါတယ်အာနာဘကွက်သားတွေကလည်းတက်လို့မရကြောင်းရှင်မ
Yare Dringo to be raw, Uango, Labian Joto, Twinego te Mipo Bido Tapia Mari, Mipo Bide Echema Uanga, Pagotaro, Menu Mipo Bida Villa, Anabogotaro Lenza Libi, Uango Matawino, Tabi me, Pin Uanga, Swimashaw de Bau, Tecamo Dreamer, a Misho Tapo, a Mesa Bido Tolivari, Anabogotariga, Pajin Amego, Menu Sanguino Tayamavi, Tecamo Dringo Uango Tabido Pega, Misho Tapia Mari. Titakaro, Matina Jula Uang Sobiro, Pashin Uwai Hatai Shimo Bari, Uanga Mati, Shipping Uwaya and Omarang Yoshini Bari, Namati Bau Nawaya, Nako Tapu Masutane, Nashi Biari Waterlongo, Mimpia Pia Ono Sobiro, Uanga Waterlongo, she like Bari, Pashin Uwaya Pia Babi, Tete Wama Mapia, Nauta Waterlong Tabiro Bola Bari, Eddie Lune, Talon Pieto, Nalong Pogere, Nalong Pieto, Lilong Pogere, Lilong Piado, Shilong Poge Bari, Tiali, Tiali, Wagaro, Nasa Dubido, Bolive Pipari Uanga, Shimizi Uai, Wari Piatale, Neno Birome, Mapiapa Nerola, Mingo Tetse, Lelon the Ba, Dima Gisan Usobido, Neno Rego, Lenyon like de Gama Uang Pontu, Uane, Tatiare, Dure, Mumadiga, Neno a Pipini Wari, Nawai, Minha, Narugenga, Mietzine, Tingetito, Tio Gonsa Lushi. တရားမဆာကြီးကုညီဖေးမကြကြီးဆိုတဲ့ခရီးကောင်မှမထောက်ငါ့ကိုတတ်ဖို့တော့အမိန့်ချသေးတယ်။ဦးဝိုင်းလည်းမှားမှန်သိပါပြီ။မိမိမှာကြောင့်တောင်းမယ်နဲ့ဦးအောင်ခွဲလို့တယ်။မိမိရဲ့ပထမအတက်ပညာကိုလည်းသင်ပေးတယ်။ဒါပေမဲ့ဦးဝိုင်းကတော့စိတ်ဝင်စားပါဘူး။ဦးအောင်လည်းပကျင်းဦးဝိုင်းကိုမင်းစစ်တရားဆဲပါနဲ့အညီနေထိုင်မှုပြောဆိုဆုံးမပြီးတော့နန်းတော်ကနေထွက်ခွာလာခဲ့ပါတယ်။နန်းတော်နဲ့
ကိုထင်ပြပြီးတော့ပဲဖြစ်ဖြစ်နောက်ွယ်ကနေပဲဖြစ်ဖြစ်ကိုကြီးနေတာကတော့စကြမင်းသားခေါ်ညောင်ရဲမင်းသားကိုကိုကြီးခဲ့တာကတသက်ရှိနေပြန်ပါတယ်အဲ့ဒီလိုပဲသူတော်ကောင်းနေတရားအားထုတ်တဲ့သူတွေနဲ့ယနေ့ထထိုင်တွေ့ရှိကိုကြီးနေတဲ့လူလဲဆိုကြပါတယ်ရှခိုးဦးအောင်ရှိနေသေးလားမရှိတော့ဘူးလားဆိုတော့မပြောတတ်ပါဘူး ဒီနေ့မှာကျမတို့ရဲ့ဘာမှစမ်းပြတီဗီချန်နယ်လေးကတိစပ်ပေးခဲ့တဲ့အကြောင်းအရာလေးတွေမှာမှားယွင်းခြင်းပါခဲ့လို့ရှိရင်ခွင့်လို့ပေးကြပြီးတော့ကွန်မန့်လေးရေးကအမားတွေကိုလည်းထောက်ပြပေးစေချင်ပါတယ်။ဒီနေ့မှာဗီဒီယိုလေးကိုအဆုံးထိကြည့်ရှုပေးခဲ့ကြတဲ့ပရိသတ်များအားလုံးကိုကျေးဇူးတင်ပါတယ်။ကျမတို့ရဲ့ YouTube Channel လေးကိုစက္ကရာလေးနှိပ်သွားပေးဖို့လည်းမိမသွားကြပါနဲ့ရှင်။ဒါအပြင်Facebook page လေးဖြစ်တဲ့ဘာမှစမ်းပြတီဗီချန်နယ်လေးကို like နဲ့စိဖတ်လေးလုပ်ပြီးတော့အားပေးကြပါအောင်ရှင်။ပရိသတ်များအားလုံးပဲပျော်ရွှင်စရာအချိန်လေးဖြစ်ပါသေးရှင်။